መርሐባ ብኩም ሐይሳም ወሐይሳት መተቅብለትና፣ እግል ለሰዓት ለዳለ አኽባር ቀበት ዐድ ወኻርጅ እቀድምኩም። ሰልፍ አርእስ አኽባር። ዮም እበ ለገብአ ፍሑሳት ሰለስ መዋጥን ኮሮና ቫይረስ ረክበ። እት እቅሊም ምግብ ለሀላ ከዛናት ማይ ካፊ ጸብጠ። ፖሊስ እቅሊም ዐንሰበ ምስል ሰዋጌን ወሰብ ገራጃት ሀድጋ። ትርክ ወእስራኤል ዕላቀተን እግል ለአስንያ አተፈቀያ። ዲብ መዲነት ካቡል እበ ለገብአ ህጁም 21 ነፈር ትቀተለው። ብሪጣንያ ሀጎጋይ ዕምለት ሳድፈያ። ዮም እት መራክዝ ፍሑስ አቃሊም ግብለት ወምግብ እበ ለገብአ ናይ ላቦራቶሪ መርመራታት ሰለስ መዋጥን ኮሮና ቫይረስ ክምሰል ረክበዮም ተአከደ። መሳክቦም ህዬ ክልኦት መንደፈረ ኦሮት ህዬ ደቅምሐሬ ቶም። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዮም ዲብ እስብዳልየት መርዓየት ገብእ እግሎም ለጸንሐው 16 ምን እቅሊም ምግብ፣ ኦሮት ህዬኒ ምን እቅሊም ግብለት እብ ዓመት 17 መዋጥን እንደ ሐየው ሳርሐው። እብ አሳስ እሊ፣ ዓም ዐደድ ለኮሮና ቫይረስ ለረክበዮም መዋጥኒን አስክ እለ ዮም 10,146 ባጽሕ ህለ፣ 10,002 ምን እሎም እንደ ሐየው ለትሳርሐው፣ 103 ለትወፈው ወ41 አስክ እለ ሐን መርዓየት ለህለው ቶም። ውዛረት ዓፍየት፣ 18 ኦጎስት 2022። እት እቅሊም ምግብ ለሀላ እግል ሲቶ አዳም ወንዋይ ለገብእ ዝያድ 85 ከዛናት ወአሽራም እበ ህሌት ከረም ቅዝር ለዝያድ 80 ምእታይት ማይ ካፊ ክምሰል ጸብጠ ምን ቅስም ዐማር ብና ለትረከበት ሐብሬ አፍሀመት። እተ ቅስም መስኡል ፈርዕ ብንየት ተሕትየት መሀንድስ አብርሃም ዳንኤል እግል ኤሪና እተ ለሀበየ ሐብሬ፣ ዲብ እቅሊም ምግብ ከረም እንደ አደገት ምንመ አንበተት፣ እትሊ ወቅት እሊ እበ ትዘልም ህሌት ቅያስ ሰኒ ለበ ዝላም ከዛናት ኦሮት እብ ዐቦቱ ገሌ ልትመለእ ዲብ ሀላ፣ ገሌ ሰር ክምሰል በጽሐ እንደ ሐበረ፣ ምነ እብ ዓመት እግል ልጽበጡ ለቀድር ዝያድ 67 ሚልዮን ምትር ሙከዓብ ማይ እብ ምግባይ ወግም ሐድ 50 ምእታይት ጻብጥ ክምሰል ሀለ ሸርሐ። እተ ሐልፈያ ሰኖታት ዲብ ሙዲርያት በሪኽ ሰረጀቀ ገሌ ነፍሒ ለትሸቀ ክዛናት ሐዳይስ ወአሽራም ምን አድመኖት ዒን ማይ ወኬን ዲብ ዐማር ሐምለ ወፈዋክህ ዶር ዐቢ ቀድም ክምሰል ሀላ ለሐበረ መሀንድስ አብርሃም፣ ሐረስቶት ርኩብ ለሀላ ርዝቅ ማይ እብ ዓመት ራትዐት ዲብ መዓል እግል ለአውዑሉ አትፋቀደ። እት ደንጎበ ህዬ ለከዛናት እብ ምርግ እግል ኢልትመለእ ስካን ደገጊት ሙዲርያት ምን ለዐሉ ለሀላ አርድ እግል ልክርዖ ትፋና። ሐረስቶት ዐዲ ላምዛ ሙዲርየት ጋላ ነፍሒ ዲበ ለሀበው ረአይ፣ ፈድል ለትሸቀ ከዛናት ወአሽራም ምን መንበረቶም ወኬን ለገብእ እተይ እግል ልርከቦ ክምሰል ቀድረው እንደ ሐበረው፣ መራዐየት እግል ሊደው እግሉ ክምሰልቶም አከደው። ፖሊስ እቅሊም ዐንሰበ፣ ብቆት መካይን ወምን ቃኑን በረ ላቱ መዋዲት እግል ልትከረዕ ለሰደ ህድግ ምስል ሰዋጌን ወሰብ ገራጃት ወዳ። ዲበ ዮም 16 ኦገስት ዲብ መዲነት ከረን ለገብአ ህድግ፣ መስኡል ፖሊስ ትራፊክ እቅሊም ዐንሰበ ሜጀር መሓሪ ኪዳነ፣ ምን ወርሕ ጀንወሪ አስክ ወርሕ ጁን ናይ እለ ሰነት 172 ብቆት ትራፊክ ክምሰል ሳደፋ፣ እብ ሰበቡ ህዬ አርዋሕ ሰለስ ነፈር ክምሰል ጌሰት፣ 88 ነፈር ህዬኒ ደረር ክምሰል ጀረ እቶም፣ ዲብ ማል ህዬ ናይ ሐድ 2 ሚልዮን ነቅፈ ከሳር ክምሰል ጀሬት ሸርሐ። እምበል እሊ፣ 7280 መኪነት እብ ኪደት ቃኑን እንደ ትሸከየ፣ እብ ዓመት 1.3 ሚልዮን ነቅፈ ቀራመት ክምሰል ደፍዐየ ሐበረ። ብቆት ለወደው መብዝሖም ሸባብ ክምሰልቶም ለሸርሐ ሜጀር መሓሪ፣ ሰዋጌን ሓለት ዓፍየት መካይኖም እግል ለአክዶ፣ እብ ቃኑን ትራፊክ እግል ሊጊሶ፣ ሃድኣም ወድጉጋም ዲብ እንቶም እግል ልትሐረኮ፣ ሩክሰት ስዋገቶም እት ወክዳ እግል ለአትሐደሶ ወናይ ሰነት መርመረ መካይን እግል ሊደው፣ ብቆት ሐቆ ሳደፈ ሄኒ አጊድ ፖሊስ ትራፊክ እግል ለሐብሮ አትፋቀዳ። መስኡል ተሕቂቅ ብቆት አሰይድ ግርማይ ተስፋዬ ሄኒ፣ እብ ሰብ ገራጃት ትንአሽ ወትዕቤ ደረር ለጀረ እተ መኪነት፣ እምበል እጃዘት ፖሊስ ሐቆ አስነው መስኡልየት ቃኑን ክምሰል ረፍዖ እንደ አፍሀመ፣ እግል ልትጀመሎ ክምሰል ቦም ሐበረ። ሙሽተርከት እብ ጃቶም፣ ሸዐብ ገበይ አጋር እብ ዋጅብ እግል ልትነፈዕ፣ ከሪብ አግቡይ ብቆት ሰብብ ሰበት ህለ ሕስር እግል ልታየቡ፣ አሻይር ትራፊክ እግል ልትሐደስ ወእብ ብዝሐ ዐጀላት እቡ ለልትነፈዖ አጀኒት አሻይር ትራፊክ እብ ዋጅብ ሰበት ኢለአምሮ፣ አረይ ብቆት እግል ኢልግብኦ ሕስር እግል ልታየቦም ትፋነው። እት ሙዲርየት አቁርደት እብ ነቃስ ነዳፈት ለመጽእ ሕማማት ዐደዮ እብ ዓመት ጥጋዕ ሄነ እብ ፍንቲት እግል ልትከረዕ እብ መዓያ ለገብእ ሀላ ዲብ መዳፍዐት ለረከዘ ወራታት ፍገሪት ትትረከብ ምኑ ክምሰል ህሌት ትሸርሐ። እት ሙዲርየት አቁርደት በዐል መቅደረት ዓፍየት ሸዐብ ሻበት ሚካል ሚካኤል እግል ዳፍዖት እብ ነቃስ ነዳፈት ወንክሸት ጫጮት ለመጽእ ሕማማት ሰብ መቅደረት ዓፍየት ምስል መዓያ ዲበ ልትዓወኖ እበ ለወድው ለህለው ወራታት ዛህረት ሕማም ጥጋዕ ወብዕድ ለለዐደ ሕማማት ክምሰል ነቅሰ አብርሀት። ክም ክፋል ናይለ በርናምጅ ዲብ ሒን ከረም እግል ልምጸእ ለቀድር ሕማማት ጥጋዕ እግል ልትሀወን ዲብ ስዕ እዳራት ደዋይሕ ወ28 ደገጊት እብ ዓመት ዲብ 22,000 ቤት ድድ ጫጮት አስማም ክምሰል ትረሸሸ አፍሀመት። ስካን ዲበ ለሀበው ሐብሬ፣ እብ ሰብ መቅደረት ዓፍየት እንደ ትመርሐው፣ እብ ገበይ ንዝምት ወድው ለህለው ኬዋ ነዳፈት ዲብ ዳፍዖት ሕማማት ዐደዮ እብ ዓመት፣ እብ ጫጮት ለለዐደ ሄኒ እብ ፍንቲት ዶር ዐቢ ቀድም ክምሰል ሀላ እንደ አከደው፣ መዓያ ለአሳሰ ነዳፈት ድዋር እግል ተአተላሌ ክምሰልበ ሸርሐው። ሒሳም መተቅብለትና ዲብ አክባር ካርጅ እግል ንትዓዴ። ትርክ ወእስራኤል ዕላቀተን ዲፕሎማስየት ክም በዲራ እግል ልብለሰ እግል ልሽቀያ ክምሰል ትፋሀመያ ተአመረ። ክልኤ ለደውለት እተ ለወደዋ መፋሀመት ለበጽሐያ ረኢስ ውዘራእ እስራኤል ያኢር ላፒድ ወረኢስ ትርክ ረጀብ ጠይብ ኦርዶጋን ማለ 17 ኦገስት ዲበ ለወደው ህድግ ተለፎን ቱ። ክም ክፋል ናይላ እትፋቅየት ክልኤ ለደውለት ስፈራ እግል ልትባደለ ክምሰልተን ዲበ ህድግ ተአመረ። ዲብ ዲፕሎማስየት ሌጠ እንዴ ገብእ፣ ዲብ እቅትሳድ፣ ትጃረት፣ ተዕዲን ወአምን ብዕድ መጃላት እግል ልትሳደያ ክምሰልተን ሜርሐት ክልኤ ለደውለት ሸርሐው። እስራኤል እት ሰነት 2018 ዲብ ቅጣዕ ቀዛ እበ ለወዴቱ ህጅም፣ 60 ፈለስጢንይን ሐቆለ ቀትለት፣ ምስል ትርክ ለዐለት እግለ ዕላቀት ክምሰል አኬት፣ እብ ሰበቡ ህዬ ክልኤ ለደውለት ስፈራእ ምን ሕድ እግል ልስሐበ ክምሰል ቀረረያ ተቃሪር ለአፍህሞ። እሊ ክእነ ዲብ እንቱ፣ እላ እግል አስነዮት ዕላቀት ብጽሕት ለህሌት እትፋቅየት፣ እግል ፈለስጢንይን ለትወድያ ሰዳይት እተ ተእሲር ክምሰል አለባ ሕኩመት ትርክ አትአመረት። ማሌ 17 ኦገስት ዲበ መዲነት ካቡል እተ ለህለ መስግድ እበ ለገብአ ህጁም እርሃብ ምን ልውሕዶ 21 ነፈር ቀተለው። እበ ህጁም ሐዋንያም ለብእቶም ዝያድ 30 ነፈር ጅርሓም ሰበት ህለው፣ ብዝሔ ለማይታም እግል ልወስክ ክምሰል ቀድር ሀይአት ዓፍየት ሕቡራም ህለው። አስክ እለ መስኡልየት ለህጁም ለረፍዐት ጀሀት ምንመ አለቡ፣ ሐሽም ዳዕሽ እግል ልግበእ ክምሰል ቀድር ሸክ ክም ሀላ ሰብ ሰልጠት አፍጋኒስታን ሐበረው። እበ ሐሽም ዲበ ሐልፈ ወቅት ቅሩብ ዲብ ለትፈናተ ድዋራት አፍጋኒስታን ገብእ እበ ለጸንሐ ህጁማት፣ ዲብ አዳም ወአምን ከሳር ክምሰል ጀሬት ተቃሪር ለአፍህሞ። ዲብ አፍጋኒስታን ሱዱፍ ለሀላ ናይ አምን ወዐስከርየት መሻክል እብ ሰበብላ መደት 20 ሰነት ዲበ ለገብአ ደግሽ ዐስከሪ ወመትአታታይ ካርጅ ክምሰልቱ ሓለት ለዐድ ምን ቅሩብ ለደሉ ጀሃት ለሐብሮ። እት ብሪጣንያ ቅያስላ ዝያድ 10 ምእታይት ክምሰል በጽሐ፣ እሊ ህዬኒ ዲበ ለሐልፈ 10 ሰነት ዲበ ለሳድፍ ለዐለ ለአከ ክምሰልቱ ተቃሪር ሐበረው። ዲብ ብሪጣንያ ክእነ ለመስል ዛህረት ዲብ ወርሕ ፌብርዋሪ ሰነት 1992 ሱድፈት ክምሰል ዐለት ተቃሪር ለአፍህሞ። እት ቃረት ኤውሮጳ ሱዱፍ ለሀላ ቀለ ሓለት አሳሲ እብ ዓመት ቤትሮል ወነብረ ህዬኒ እብ ፍንቲት አግደ ሰበብ ሕውና ዕምለት ክምሰልቱ ሰብ መቅደረት እቅትሳድ ለሐብሮ። ከግድም ሐይሳም ወሐይሳት መተቅብለትና እግል ለሰዓት ለዳለ አክባር ዲብላ ታምም ሀላ። አርእስ አክባር ድግማን። ዮም እበ ገብአ ፍሑሳት ሰለስ መዋጥን ኮሮና ቫይረስ ረክበዮም። እት እቅሊም ምግብ ለሀላ ከዛናት ማይ ካፊ ጸብጣ። ፖሊስ እቅሊም ዐንሰበ ምስል ሰዋጌን ወሰብ ገራጃት ሀድጋ። ትርክ ወእስራኤል ዕላቀተን እግል ለአስንያ አተፈቀያ። ዲበ መዲነት ካቡል እበ ለገብአ ህጁም 21 ነፈር ቀተለው። ብሪጣንያ ሀጎጋይ ዕምለት ሳደፈያ። አኽባር ዲብለ ተማ ደሐን መየው።